ܦܪܫܢܐ ܐܫܘܪ ܝܘܐܝܠ، ܡܠܘܐܐ ܕܬܫܥܝܬܐ، ܣܕܪܐ ܥܣܝܪܝܐ ܣܦܪܝܐ، ܕܪܫܐ ܚܡܝܫܝܐ. ܐܢ ܚܙܚ ܐܕܝܘܡ ܓܘ ܕܐܗܐ ܕܪܫܐ ܐܝܬܠܢ ܥܐܕܐ ܕܪܫ ܫܢܬܐ، ܝܢ ܐܡܪܚ ܠܗ ܐܟܝܬܘ. ܐܚܢܝ ܐܕܝܘܡ ܡܦܠܚܚ ܚܕ مصطلح ܝܠܗ غلطة، 1 ܒܢܝܣܢ. ܠܘܣ ܗܘ ܝܠܗ 1 ܒܢܝܣܢ، ܒܣ ܗܘ ܫܡܐ ܕܝܗ ܝܠܗ ܥܐܕܐ ܕܪܫ ܫܢܬܐ ܐܟܝܬܘ. ܡܐܟ ܕܐܡܪܚ ܩܐ ܛܘܦܣܐ ܐܝܬܠܢ ܪܫ ܫܢܬܐ ܡܫܝܚܝܬܐ، ܝܢ ܪܫ ܫܢܬܐ ܕܡܘܠܕܐ ܝܠܗ 1 ܒ1، ܐܦ ܗܘ ܝܠܗ 1 ܒ4. ܝܥܢܝ ܐܢ ܐܡܪܚ ܪܫ ܫܢܬܐ ܝܠܗ ܒܘܫ ܕܪܣܬ ܡܢ 1 ܒܢܝܣܢ. ܐܡܪܐ ܝܠܗ ܐܣܝܪܐ ܐܗܐ ܥܐܕܐ، ܐܘ ܥܐܕܐ ܝܗܘܐ ܐܣܝܪܐ ܒܬܚܡܢܝܬ̈ܐ. ܝܥܢܝ ܐܘ ܥܐܕܐ ܡܐܝܟܐ ܝܠܗ ܦܠܝܛܐ؟ ܐܢܝ ܝܠܗ ܐܢܫ̈ܐ ܩܕܡܝ̈ܐ ܕܝܠܗ ܡܙܘܝܚܐ ܒܕܝܗ، ܝܗܘܐ ܫܟܝܢܐ ܕܪܓܘܠܐ ܕܒܝܬ ܢܗܪܝܢ. ܡܫܘܪܝܐ ܝܠܗ ܙܘܝܚܐ ܒܗ ܡܢ ܙܒܢܐ ܫܘܡܪܝܐ. ܚܪܬܐ ܗܪ ܗܕܟ ܒܬܪ ܡܢܗ ܕܝܗ ܡܫܘܪܝܐ ܝܠܗ ܡܙܘܝܚܐ ܒܕܝܗ ܓܘ ܒܒܠ، ܗܪ ܗܕܟ ܓܘ ܐܫܘܪ. ܐܠܐ ܐܘܐ ܥܐܕܐ ܐܢ ܐܬܚ ܚܙܚ ܝܗܘܐ ܐܣܝܪܐ ܒܙܘܕܐ ܒܐܬܪܐ ܕܒܒܠ. ܝܗܘܐ ܐܣܝܪܐ ܒܙܘܕܐ ܒܐܬܪܐ ܕܒܒܠ. ܝܥܢܝ ܐܢܝ ܐܦ ܐܬܘܪ̈ܝܐ ܥܒܕܝ ܗܘܘ ܙܘܝܚܐ ܒܗ، ܒܣ ܒܒܠܝ̈ܐ ܒܘܫ ܝܗܒܝ ܗܘܘ ܠܗ أهمية، ܒܘܫ ܐܝܬ ܗܘܐ ܠܗ ܐܢܢܩܝܘܬܐ ܟܣܠܝܗܝ. ܘܐܘܐ ܥܐܕܐ، ܐܢ ܐܬܚ ܚܙܚ، ܓܘ ܡܒܘܥܐ ܐܡܪܐ ܝܠܗ ܩܕ ܐܘܐ ܥܐܕܐ ܝܗܘܐ، ܐܝܟ ܚܙܝܐ ܝܘܚ ܐܝܐ ܝܠܗ، ܐܡܪܚ ܬܪܥܐ ܕܒܒܠ ܝܢ بوابة ܕܒܒܠ. ܐܟܐ ܩܕ ܐܬܐ ܗܘܐ ܘܦܠܛܝ ܗܘܘ، ܐܬܐ ܗܘܐ، ܐܙܠܝ ܗܘܘ ܡܨܠܝ ܗܘܘ ܓܘ ܐܘܐ معبد ܕܐܠܗܐ ܡܪܕܘܟ ܐܝܣܟܠܐ، ܘܚܪܬܐ ܐܬܝ ܗܘܘ ܐܟܐ ܓܘ ܕܐܢܐ ܫܘܪ̈ܢܐ ܕܒܒܠ ܥܒܕܝ ܗܘܘ ܙܘܝܚܐ. ܘܐܘܐ ܥܐܕܐ ܐܢ ܐܬܚ ܚܙܚ ܠܡܘܕܝ ܪܡܙ، ܠܡܘܕܝ ܪܡܙ ܐܘܐ ܥܐܕܐ، ܐܡܪܚ ܐܟܝܬܘ ܝܢ ܪܫ ܫܢܬܐ، ܪܡܙ ܠܚܘܕܬܐ ܕܚܝܘܬܐ. ܝܥܢܝ ܐܚܢܝ ܝܕܥܚ ܓܘ ܪܒܝܥܐ ܝܠܗ ܡܫܪܝܐ ܐܪܥܐ ܦܝܫܐ ܝܪܘܩܬܐ، ܡܫܪܝ ܥܝܬܐ ܦܠܛܐ، ܦܪܡܙ ܠܚܕܬܬܐ ܕܚܝܘܬܐ. ܝܥܢܝ ܩܕ ܒܪܢܫܐ ܝܗܘܐ ܓܘ طبيعة ܣܬܘܝܐ، ܘܕܐܝܐ ܦܪܩ ܠܗ ܡܢܗ ܕܝܗ ܘܡܫܘܪܐ ܠܗ ܝܪܩܘܬܐ، ܘܚܙܚ ܛܝܪ̈ܐ ܩܡܝ ܙܡܪܐ، ܐܝܠܢ̈ܐ ܩܡܝ ܦܠܛܐ، ܪܚܫܐ ܘܚܝܘܐ ܕܪܐ ܠܗ ܚܝܘܬܐ. ܘܗܪ ܗܕܟ ܐܡܝܪܢ ܪܡܙ ܠܗܒܒ̈ܐ ܩܡܝ ܦܠܛܐ، ܝܥܢܝ ܡܨܚ ܐܡܪܚ ܐܘܐ ܥܐܕܐ ܪܡܙ ܠܫܘܦܪܐ. ܗܪ ܗܕܟ ܐܡܝܪܢ ܩܕ ܐܗܐ ܥܐܕܐ ܐܝܡܢ ܡܫܪܐ ܗܘܐ؟ ܡܫܪܐ ܗܘܐ ܒܝܪܚܐ ܕܢܝܣܢ، ܡܫܪܐ ܗܘܐ ܡܢ 1 ܒܢܝܣܢ ܗܠ 12 ܒܢܝܣܢ. ܘܚܡܫܐ ܝܘܡܢ̈ܐ ܩܕܡܝ̈ܐ، ܚܡܫܐ ܝܘܡܢ̈ܐ ܩܕܡܝ̈ܐ ܡܢ ܕܐܘܐ ܥܐܕܐ ܝܗܘܐ ܦܪܝܫܐ ܩܡ ܕܐܗܐ ܚܪܬܐ، ܝܥܢܝ ܡܨܚ ܐܡܪܚ ܢܩܒܐ ܘܛܟܣ̈ܐ ܬܘܕܝܬܢܝ̈ܐ ܘܟܠܗ ܓܘܓܝ ܗܘܘ ܓܘ ܕܐܢܐ ܐܡܪܚ شوارع ܓܘ ܡܕܝܢܬܐ ܕܒܒܠ ܝܢ ܓܘ ܐܘܪ̈ܚܬܐ ܕܒܒܠ، ܘܟܠܗ ܐܝܬ ܗܘܐ ܠܗ ܡܚܟܡܐ ܣܘܓܝܬܐ ܐܡܪܝ ܗܘܘ ܠܗ، ܘܟܠܗ ܗܘܘ ܚܕܝܐ ܘܦܠܛܝ ܗܘܘ ܠܒܪ ܡܢ ܡܕܝܢܬܐ، ܘܚܪܬܐ ܕܪܝ ܗܘܘ ܘܡܟܡܠܝ ܗܘܘ ܠܗ ܐܢܐ ܙܘܝܚ̈ܐ ܕܝܗ ܓܘ ܡܕܝܢܬܐ. ܘܒܫܘܪܝܐ، ܝܥܢܝ ܒܫܘܪܝܐ ܕܐܝܐ ܐܡܪܚ ܡܫܪܝܬܐ ܝܢ مسيرة ܕܝܗ، ܝܗܘܐ ܗܘܐ ܟܗܢ̈ܐ ܘܡܠܟ̈ܐ ܩܕܡܝ̈ܐ ܘܟܠܗ ܐܙܠܝ ܗܘܘ ܐܢܫ̈ܐ ܐܚܪ̈ܢܐ ܒܬܪܗ. ܘܐܦ ܩܝܡܬܐ ܕܐܠܗ̈ܐ ܕܝܗ، ܝܥܢܝ ܩܝܡܬܐ ܕܐܠܗ̈ܐ ܕܗܘܐ ܗܘܐ ܠܗ ܐܢ ܗܘܐ ܕܫܘܡܪ̈ܝܐ، ܐܢ ܗܘܐ ܕܐܬܘܪ̈ܝܐ، ܦܠܛܝ ܗܘܘ ܠܗ ܡܢܝܗܝ ܠܒܪ ܡܕܝܢܬܐ. ܘܚܪܬܐ ܐܝܓܗ ܕܦܪܩܝ ܗܘܘ ܙܘܝܚ̈ܐ، ܡܕܥܪܝ ܗܘܘ ܠܗ ܠܡܕܝܢܬܐ. ܘܐܘܐ ܪܡܙ ܗܘܐ، ܝܗܘܐ ܪܡܙܐ ܬܘܕܝܬܢܝܐ، ܪܡܙ ܗܘܐ ܠܟܗܝܢܘܬܐ، ܠخصوبة، ܘܐܡܝܪܢ ܝܗܘܐ ܓܘ ܐܩܡܐ ܕܪܒܝܥܐ ܕܝܠܗ ܐܩܡܐ ܕܪܘܝܬܐ ܘܝܠܗ ܪܡܙܐ ܕܚܕܬܬܐ ܕܚܝܘܬܐ. ܘܚܕ ܡܢܕܝ ܝܠܗ ܡܚܕܝܢܐ ܩܕ ܐܚܢܝ ܠܐܕܝܘܡ ܡܙܝܚܚ ܒܕܐܘܐ ܙܘܝܚܐ ܕܐܟܝܬܘ، ܦܪܝܫܐܝܬ ܓܘ ܐܬܪܢ ܚܒܝܒܐ ܒܝܬ ܢܗܪܝܢ. ܘܐܘܐ ܝܗܘܐ ܐܡܝܪܢ ܡܢ ܙܘܝܚ̈ܐ ܐܢܢܩܝ̈ܐ ܟܣ ܫܘܡܪ̈ܝܐ ܘܒܒܠܝ̈ܐ، ܗܪ ܗܕܟ ܐܬܘܪ̈ܝܐ. ܘܚܪܬܐ ܒܫܘܠܡܐ ܕܐܘܐ ܐܟܝܬܘ، ܫܪܝ ܗܘܘ ܝܗܒܝ ܗܘܘ ܚܕܟܡܐ ܡܚܕܫܢ̈ܐ، ܚܕܟܡܐ ܫܘܟܢ̈ܐ ܩܐ ܕܐܢܝ ܐܢܫ̈ܐ ܕܐܝܬ ܗܘܐ ܠܗ ܚܕܟܡܐ ܚܘܦܛ̈ܐ ܕܥܒܝܕ ܠܗ، ܚܕ ܠܐ ܝܠܗ ܡܕܟܘܪܐ ܠܗ، ܒܣ ܐܢ ܐܬܚ ܕܪܚ ܚܙܚ، ܪܒܐ ܡܒܘܥ̈ܐ ܦܪ̈ܝܫܐ ܦܪ̈ܝܫܐ ܐܡܪܐ ܝܠܗ ܩܕ ܐܢܝ ܐܢܫ̈ܐ ܕܐܝܬ ܗܘܐ ܠܗ ܚܘܦܛ̈ܐ، ܐܢ ܕܐܡܪܝ ܗܘܘ ܡܚܪܐ، ܝܢ ܚܕܟܡܐ ܕܐܡܪܝ ܗܘܘ ܙܡܪ̈ܝܬܐ، ܣܘܓܝܬܐ، ܡܫܪܝ ܗܘܘ ܝܗܒܝ ܗܘܘ ܠܗ ܚܕܟܡܐ ܕܫܢ̈ܐ ܐܝܟ ܐܝܩܪܐ ܩܐܠܝܗܝ. ܐܢ ܐܬܚ ܚܙܚ ܒܬܪ ܥܐܕܐ ܕܐܟܝܬܘ، ܐܝܬܠܢ ܩܕ ܟܬܒܬܐ ܨܨܝܬܐ، الكتابة المزمارية، ܝܠܗ ܥܒܝܪܬܐ ܒܬܠܬܐ مراحل، ܝܢ ܬܠܬܐ ܡܫܩܠ̈ܐ. ܡܫܩܠܐ ܩܕܡܝܐ ܝܗܘܐ ܡܫܩܠܐ ܨܘܪܬܢܝܐ، ܝܢ ܐܡܪܚ المرحلة الصورية. ܝܥܢܝ ܡܘܕܝ؟ ܐܟܐ ܒܪܢܫܐ ܫܠܝܐ ܕܝܗܘܐ ܟܬܘܒܐ، ܝܥܢܝ ܠܝܬ ܗܘܐ ܠܗ ܐܢܐ ܐܬܘ̈ܬܐ، ܐܠܦ ܒܝܬ، ܝܢ ܡܘ ܥܒܕ ܗܘܐ ܩܕ ܒܪܢܫܐ ܥܕܢܐ ܕܒܥܐ ܗܘܐ ܩܐ ܛܘܦܣܐ ܕܐܡܪ ܒܪܢܫܐ ܐܙܠ ܗܘܐ ܟܬܘܒܐ ܠܗ، ܦܚܠܬܐ ܪܣܡ ܗܘܐ ܠܗ ܫܟܠܐ ܕܒܪܢܫܐ. ܚܙܝܬܘܢ ܐܟܐ ܡܐܟ ܕܝܠܗ ܟܬܒܐ، ܪܫܡ ܠܗ ܒܪܢܫܐ ܡܢܕܝܢ̈ܐ ܕܒܥܐ ܠܗ ܕܡܥܒܪ ܐܠܝܗܝ ܐܘ ܒܥܐ ܠܗ ܪܡܙܬܐ ܐܠܝܗܝ. ܩܐ ܛܘܦܣܐ ܐܢ ܒܥܐ ܠܗ ܕܪܡܙ ܠܛܘܪܐ ܒܪܫܡ ܨܘܪܬܐ ܕܛܘܪܐ. ܚܙܝܬܘܢ ܩܐ ܛܘܦܣܐ ܐܢ ܒܥܐ ܪܣܡ ܛܘܪܐ ܓܪܓ ܥܒܕ ܗܘܐ ܚܕ ܝܕܥܐ، ܐܝ إشارة ܕܪܡܙܐ ܗܘܐ ܛܘܪܐ. ܐܢ ܒܥܐ ܪܡܙ ܠܢܘܢ ܬܪܥܐ ܪܫܡ ܗܘܐ ܨܘܪܬܐ ܕܝܗ، ܝܥܢܝ ܡܨܐ ܗܘܐ ܡܥܒܪ ܗܘܐ، ܡܨܐ ܗܘܐ ܡܥܒܪ ܗܘܐ ܠܐܝܐ ܟܬܒܬܐ ܒܪܘܫܡܐ، ܡܨܐ ܗܘܐ ܡܥܒܪ ܗܘܐ ܒܪܘܫܡܐ. ܘܐܡܪܐ ܝܠܗ ܚܙܝܐ ܝܠܗ ܙܘܕܐ ܡܢ 5000 ܠܘܚ̈ܐ ܛܝܢܝ̈ܐ ܓܘ ܐܪܟܐ، ܝܗܘܐ ܐܢܐ ܐܡܪܚ ܚܕܟܡܐ ܠܘܚ̈ܐ ܨܘܪܬܢܝ̈ܐ. ܚܪܬܐ ܐܬܝܐ ܝܠܗ ܚܕ ܡܫܩܠܐ ܐܚܪܢܐ ܝܗܘܐ ܡܫܩܠܐ ܪܡܙܝܐ، المرحلة الرمزية. ܐܡܪܐ ܝܠܗ ܐܢܐ ܝܕܥܐ ܨܘܪܬܢܝ̈ܐ ܝܗܘܐ ܫܦܝܪܐ ܩܐ ܡܥܒܪܬܐ ܐܪܥܢܝܐ ܘܥܒܕܐ. ܐܟܐ ܝܗܘܐ مشكلة، ܝܥܢܝ ܐܕܝܘܡ ܩܐ ܛܘܦܣܐ، ܐܢܬ ܓܗ ܕܝܬ ܪܫܡܐ ܨܘܪܬܐ ܕܐܘܐ ܒܪܢܫܐ، ܡܘܕܝ ܒܥܝܚ؟ ܐܘ ܒܪܢܫܐ ܝܠܗ ܚܝܐ، ܐܘ ܒܪܢܫܐ ܝܠܗ ܡܝܬܐ، ܐܘ ܒܪܢܫܐ ܝܠܗ ܟܦܝܢܐ، ܐܘ ܒܪܢܫܐ ܒܥܐ ܦܠܫ. ܡܗܕܟ ܐܡܪܐ ܝܠܗ ܠܐ ܦܝܫ ܠܗ ܝܕܥܐ ܨܘܪܬܐ ܡܥܒܘܪܐ ܐܘ ܡܚܘܝܐ ܥܠ ܡܢܕܝܢ̈ܐ ܗܘܠܢܝ̈ܐ ܒܠܚܘܕ. ܐܠܐ ܦܝܫ ܠܗ ܪܡܙܐ ܫܡܢ̈ܐ ܥܒܕ̈ܐ ܘܕܝܠܝܬ̈ܐ ܕܥܨܪܝ ܡܢܕܝܢ̈ܐ ܪܫܝܡܐ. ܝܥܢܝ ܠܐ ܡܨܝܬ ܦܪܡܝܬ ܡܘܕܝ ܒܥܐ ܡܢ ܕܐܘܐ. ܩܐ ܛܘܦܣܐ ܐܟܐ ܡܐܟ ܕܝܠܗ ܒܐܡܪܐ، ܪܫܡܬܐ ܨܘܪܬܐ ܕܟܘܟܒܐ ܠܐ ܡܚܘܝܐ ܥܠ ܟܘܟܒܐ ܐܠܐ ܪܡܙܐ ܠܡܢܕܝܢ̈ܐ. ܝܥܢܝ ܐܘ ܟܘܟܒܐ ܡܘܕܝ ܝܠܗ؟ ܝܠܗ ܓܘܪܐ، ܝܠܗ ܙܥܘܪܐ، ܠܐ ܡܨܝܬ ܡܥܒܪܝܬ ܗܘܐ ܠܗܘ ܡܢܕܝ ܕܒܥܝܬ ܗܘܐ ܒܝܕ ܐܢܐ ܡܫܩܠܐ ܨܘܪܬܢܝܐ. ܡܗܕܟ ܝܠܗ ܡܬܘܝܐ ܐܘܐ ܡܫܩܠܐ ܪܡܙܝܐ. ܘܐܬܝܐ ܝܠܗ ܡܫܩܠܐ ܬܠܬܐ ܝܠܗ ܡܫܩܠܐ ܩܠܝܐ ܗܓܝܢܝܐ. ܘܐܢܐ ܦܝܫܐ ܝܠܗ ܡܘܦܠܚܐ، ܦܝܫ ܠܗ ܡܫܩܠܐ ܝܕܥܐ ܨܘܪܬܢܝܐ ܘܪܡܙܝܐ ܡܛܠ ܛܝܡܝܐ ܩܠܝܐ ܒܠܚܘܕ. ܝܥܢܝ ܐܢܐ ܝܕܥܐ ܘܪܡܙܐ ܐܝܟ ܕܡܘܦܠܚ ܠܗ ܒܪܢܫܐ ܝܗܘܐ ܒܣ ܥܠ ܡܘܕ ܩܠܐ ܕܝܗ ܒܠܚܘܕ ܡܦܠܚܝ ܗܘܘ ܠܗ. ܝܥܢܝ ܒܣ ܐܡܪܚ ܠصوت ܕܝܗ، ܝܥܢܝ ܠܐ ܝܗܘܐ ܩܕ ܠܐ ܫܩܠܝܬ ܣܘܟܠܝܗܝ ܨܘܪܬܢܝܐ. ܝܥܢܝ ܟܕ ܝܠܗ ܪܫܡܐ ܒܪܢܫܐ ܝܠܗ ܒܣ ܩܕ ܕܝܕܥܝܬ ܝܠܗ ܡܢ ܩܠܐ، ܝܠܗ ܩܠܐ. ܠܐ ܒܥܝܬ، ܠܐ ܠܝܬ ܠܘܟ ܫܘܠܐ ܐܘܐ ܒܪܢܫܐ ܡܘ ܝܠܗ ܥܒܕܐ، ܝܢ ܡܘܕܝ ܠܐ ܝܠܗ ܥܒܕܐ. ܚܪܬܐ ܒܬܪ ܒܪܢܫܐ ܕܝܠܗ ܓܠܝܐ ܐܢܐ ܐܬܘ̈ܬܐ ܐܒܓܕܝ̈ܐ ܘܗܕܝ ܗܕܝ ܡܫܪܘܝܐ ܝܠܗ ܡܫܩܠܐ ܟܬܒܬܐ. ܐܢ ܐܬܚ ܚܙܚ ܡܕܪܫܝܬܐ ܕܐܟܝ ܗܘܐ ܓܘ ܪܓܘܠܐ ܕܒܝܬ ܢܗܪܝܢ. ܐܡܪܐ ܡܕܪܫܝܬܐ ܓܘ ܪܓܘܠܐ ܕܒܝܬ ܢܗܪܝܢ ܠܝܬ ܗܘܐ ܒܕܐܘܐ معنى ܐܕܝܘܡ ܝܘܡܐ، ܒܕܐܘܐ معنى الحديث ܕܡܐܟ مدارس ܕܝܢ ܐܕܝܘܡ ܝܘܡܐ. ܠܐ، ܐܠܐ ܐܝܬ ܗܘܐ ܚܕܟܡܐ ܫܘܦܢ̈ܐ ܕܝܠܢܝ̈ܐ ܠܝܠܦܬܐ ܘܩܪܝܬܐ ܘܟܬܒܬܐ ܘܚܘܫܒܢܐ. ܝܥܢܝ ܐܙܠܝ ܗܘܘ ܝܠܦܝ ܗܘܘ، ܩܪܝ ܗܘܘ، ܟܬܒܝ ܗܘܘ، ܘܥܒܕܝ ܗܘܘ حساب، ܝܥܢܝ ܝܠܦܝ ܗܘܘ ܚܕܟܡܐ مسائل رياضية. ܐܢ ܐܬܚ ܚܙܚ ܗܠ ܐܕܝܘܡ ܩܕ ܪܒܐ ܡܢ ܠܘܚ̈ܐ، ܪܒܐ ܡܢ ܡܕܘܥܐ ܝܠܗ ܩܕ ܫܟܝܢܐ ܕܪܓܘܠܐ ܕܒܝܬ ܢܗܪܝܢ، ܐܢ ܗܘܐ ܒܒܠܝܐ، ܐܢ ܗܘܐ ܫܘܡܪܝܐ، ܐܢ ܗܘܐ ܐܬܘܪܝܐ، ܝܗܘܐ ܡܢ ܕܐܢܝ ܐܢܫ̈ܐ ܒܘܫ ܝܠܝܦܐ، ܒܘܫ ܡܗܝܪܐ ܓܘ ܝܘܠܦܢ ܡܢܝܘܬܐ. ܘܥܒܕܝ ܗܘܘ ܚܕ ܟܡܦܐ، ܝܥܢܝ ܚܕ جناح ܡܢ ܒܝܬ ܣܓܕܬܐ، ܡܢ معبد، ܥܒܕܝ ܗܘܘ ܠܗ خاص ܩܕ ܩܡܝ ܗܘܘ ܒܡܘܠܦܬܐ ܕܐܢܐ ܝܠܘܦ̈ܐ. ܘܡܠܦܢܐ ܩܕܡܝܐ ܝܗܘܐ ܡܢ ܟܗܢ̈ܐ، ܝܥܢܝ ܐܢܝ ܝܗܘܘ ܐܢܝ ܕܡܠܦܝ ܗܘܘ ܬܡܐ، ܝܗܘܘ ܟܗܢ̈ܐ، ܠܝܬ ܗܘܐ ܠܢ كليات، ܠܝܬ ܗܘܐ ܠܢ معاهد، ܠܝܬ ܗܘܐ ܠܢ، ܡܨܚ ܐܡܪܚ ܐܢܫ̈ܐ أكاديمية ܦܠܝܛܐ ܝܠܗ ܚܕ ܝܠܗ، ܡܨܚ ܐܡܪܚ، ܦܠܝܛܐ ܢܦܝܩܐ ܡܢ ܒܝܬ ܨܘܒܐ، ܐܡܪܚ ܒܝܬ ܨܘܒܐ، جغرافيا ܝܠܗ، ܚܕ ܝܠܗ ܦܠܝܛܐ ܡܢ ܒܝܬ ܨܘܒܐ، ܝܠܗ ܬܫܥܝܬܐ ܦܪܝܩܐ، ܠܝܬ ܗܘܐ ܠܢ ܐܢܐ، ܩܕ ܐܢܝ ܡܠܦܝ ܗܘܘ ܝܗܘܘ ܟܗܢ̈ܐ. ܗܪ ܚܕ ܓܘ ܡܬܘ̈ܬܢ، ܟܗܢ̈ܐ ܗܠ ܒܠܟܐ 50، 60 ܝܗܘܘ ܐܢܝ ܡܩܪܝ ܗܘܘ ܓܘ ܥܕܬܐ ܘܡܢܕܝܢ̈ܐ، ܠܝܬ ܗܘܐ ܡܠܦܢ̈ܐ، ܠܝܬ ܗܘܐ ܡܠܦܢ̈ܐ ܕܡܩܪܝ ܗܘܘ. ܝܠܘܦ̈ܐ ܩܕܡܝ̈ܐ، ܝܥܢܝ ܝܠܘܦ̈ܐ ܩܕܡܝ̈ܐ ܕܩܪܐ ܗܘܘ ܓܘ ܕܐܢܐ ܩܨܪܐ ܕܡܠܟܐ، ܐܘܐ جناح ܕܝܗܘܐ ܦܪܝܫܐ ܠܗ، ܝܗܘܘ ܒܢܘܢ̈ܐ ܕܟܗܢ̈ܐ ܘܒܢܘܢ̈ܐ ܕܐܢܝ ܙܢܓܝܢ̈ܐ، ܝܢ ܡܨܚ ܐܡܪܚ ܝܗܘܐ ܡܠܟܐ ܘܐܢܝ ܐܢܫ̈ܐ ܕܗܘܘ ܩܘܪܒܐ ܕܝܗ. ܘܐܡܝܪܢ ܦܪܝܫܐ ܝܗܘܐ ܚܕ ܟܡܦܐ ܕܝܠܢܝܐ ܓܘ ܩܨܪ̈ܝܐ ܩܐ ܡܠܦܬܐ ܕܒܢܘܢܝ̈ܗܝ ܘܒܢܬܝ̈ܗܝ. ܐܢ ܐܬܚ ܚܙܚ ܡܕܪܫܬܐ ܓܘ ܠܫܢܐ ܫܘܡܪܝܐ، ܩܡܘܕܝ ܐܡܪܝ ܗܘܘ ܠܗ؟ ܚܕ سؤال ܝܠܗ ܡܨܚ ܒܩܪܚ ܝܢ ܥܒܕܚ ܚܕ ܥܠ، ܩܡܘܕܝ ܡܕܪܫܬܐ ܓܘ ܠܫܢܐ ܫܘܡܪܝܐ ܐܡܪܝ ܗܘܘ ܠܗ ܒܝܬ ܠܘܚ̈ܐ؟ ܩܡܘ ܐܡܪܝ ܗܘܘ ܠܗ ܐܝܕܘܒܐ ܝܢ ܒܝܬ ܠܘܚ̈ܐ؟ ܣܒܒ ܡܠܦܬܐ ܡܪܐ ܝܗܘܐ ܗܘܐ ܒܛܝܒܬܐ ܕܐܢܐ ܠܘܚ̈ܐ ܡܢ ܛܝܢܐ. ܝܥܢܝ ܐܝܟܐ ܟܬܒܝ ܗܘܘ؟ ܟܬܒܝ ܗܘܘ ܠܐܢܐ ܠܘܚ̈ܐ ܡܢ ܛܝܢܐ ܘܦܝܫܝ ܗܘܘ ܩܪܝܐ ܐܢܐ ܠܘܚ̈ܐ، ܠܘܚ̈ܐ ܕܡܕܪܫܝܬܐ. ܝܥܢܝ ܗܘ ܡܐܟ ܕܐܕܝܘܡ ܝܘܡܐ ܡܐܟ ܕܐܢܐ ܠܘܚ̈ܐ ܕܝܢ. ܠܐ، ܟܠܗ ܠܘܚ̈ܐ ܕܝܗ ܝܗܘܐ ܗܘܐ ܠܘܚ̈ܐ ܕܛܝܢܐ، ܡܗܕܟ ܡܕܪܫܬܐ ܩܪܝ ܗܘܘ ܠܗ ܒܝܬ ܠܘܚ̈ܐ. ܐܢ ܐܬܚ ܚܙܚ ܒܝܬ ܡܡܘ ܝܢ ܒܝܬ ܡܡܘ، ܡܘܕܝ ܡܥܢܝܐ ܕܝܗ؟ ܡܥܢܝܐ ܕܝܗ ܝܗܘܐ ܗܘܐ بيت الحكمة ܝܢ دار الحكمة. ܘܦܝܫ ܠܗ ܡܫܘܡܗܬܐ ܗܘ ܕܫܩܠ ܗܘܐ ܡܫܬܐܠܢܘܬܐ ܕܡܕܪܫܬܐ، ܝܥܢܝ ܕܝܗܘܐ ܗܘܐ ܡܨܚ ܕܐܡܪܚ مسؤول ܝܢ مدير ܕܡܕܪܫܬܐ، ܩܪܝ ܗܘܘ ܠܗ ܒܒܐ ܕܡܕܪܫܬܐ ܝܢ أب المدرسة، ܘܕܪܫܢܐ ܕܡܠܦ ܗܘܐ ܠܗ ܠܝܠܘܦ̈ܐ ܡܘ ܩܪܐ ܗܘܐ ܠܗ؟ ܩܪܐ ܗܘܐ ܠܗ ܐܚܐ ܓܘܪܐ، ܝܥܢܝ الأخ الكبير. ܘܡܢ ܐܢܢܩܝܬܐ ܘܠܝܬܐ ܕܡܕܪܫܢܐ ܡܘܕܝ ܝܗܘܐ ܗܘܐ؟ ܝܗܘܐ ܗܘܐ ܟܬܒܬܐ ܕܠܘܚ̈ܐ ܚܕܬ̈ܐ ܠܝܠܘܦ̈ܐ ܘܛܠܒܬܐ ܡܢܝܗܝ ܨܚܚܬܝܗܝ. ܝܥܢܝ ܡܘ ܥܒܕ ܗܘܐ؟ ܐܬܐ ܗܘܐ ܟܬܒ ܗܘܐ ܠܘܚ̈ܐ، ܟܬܒ ܗܘܐ ܠܘܚ̈ܐ، ܘܗܘ ܕܐܡܪ ܗܘܐ ܩܐ طلاب ܕܝܗ، ܩܐ ܝܠܘܦ̈ܐ ܕܝܗ، ܐܢܐ ܛܠܒܢ ܡܢܘܟܘܢ ܕܐܢܐ ܠܘܚ̈ܐ ܡܨܚܚܝܬܘܢ ܠܗ، ܝܥܢܝ ܐܢ ܐܝܬ ܚܕܐ ܕܘܟܬܐ ܓܠܝܛܐ، ܐܢ ܐܝܬ ܚܕܐ ܕܘܟܬܐ ܠܐ ܟܬܝܒܐ ܠܗ ܕܪܣ، ܝܢ ܒܠܟܐ ܪܒܐ ܓܗ̈ܐ ܗܘ عمدا ܟܬܒ ܗܘܐ ܚܕ ܡܢܕܝ ܓܠܛܐ ܩܕ ܚܙܐ ܗܘܐ ܐܢܐ ܝܠܘܦ̈ܐ ܕܝܗ ܡܨܝ ܦܪܡܝ ܠܗ ܗܘ ܡܢܕܝ ܝܢ ܠܐ. ܩܡܝ ܗܘܐ ܐܡܪܐ ܝܠܗ بتدقيق ܕܐܢܐ ܨܚܚ̈ܐ ܝܢ ܐܢܐ نصوص ܕܝܠܘܦ̈ܐ، ܘܗܘ ܫܡܥ ܗܘܐ ܠܐܢܐ نشاطات ܕܝܗ اليومية. ܚܪܬܐ ܐܝܬܠܢ ܚܕ ܡܠܘܐܐ ܐܚܪܢܐ، ܝܠܗ ܒܝܬ ܐܪ̈ܟܐ. ܘܐܚܢܢ ܝܕܥܚ ܩܕ ܝܘܠܦܢܐ ܒܝܬ ܐܪ̈ܟܐ ܝܠܗ ܦܠܝܛܐ ܡܐܟܐ ܟܣܠܢ، ܝܗܘܐ ܡܫܘܡܗܐ ܡܢ ܓܘ ܒܝܬ ܢܗܪܝܢ. ܐܡܪܐ ܝܠܗ ܐܝ ܨܦ ܠܗ ܡܠܟ̈ܐ ܘܟܗܢ̈ܐ، ܡܘܕܝ ܩܡܝ ܗܘܘ ܡܟܦܫܝ ܗܘܘ؟ ܡܟܦܫܝ ܗܘܘ ܐܢܐ ܨܚܚ̈ܐ ܨܨܝ̈ܐ ܝܢ ܐܡܪܚ نصوص المزمارية، خاصة ܐܢܐ نصوص الدينية ونصوص الأدبية. ܝܥܢܝ ܩܡܝ ܗܘܘ ܐܢܐ ܐܢܫ̈ܐ ܕܒܝܬ ܢܗܪܝܢ ܡܟܦܫܬܐ ܕܐܢܐ نصوص المزمارية ܘܗܪ ܗܕܟ نصوص الدينية ܘܗܪ ܗܕܟ، ܝܥܢܝ ܗܘ ܡܢܕܝ ܕܒܘܫ ܥܒܕܝ ܗܘܘ اهتمام ܒܝܗ ܝܗܘܐ ܗܘܐ دين ܘܚܕܟܡܐ ܣܝܡ̈ܐ ܣܦܪ̈ܝܐ ܝܢ ܐܡܪܚ النصوص الأدبية. ܗܪ ܗܕܟ ܐܢ ܐܬܚ ܚܙܚ ܐܡܪܐ ܝܠܗ ܦܝܫ ܠܗ ܡܘܫܟܚܐ ܓܘ ܒܝܬ ܐܪ̈ܟܐ ܡܠܟܝܐ، ܝܥܢܝ ܚܙܝܐ ܝܠܗ ܪܒܐ ܡܢ ܕܐܢܐ مكاتب الملكية ܐܟܐ ܓܘ ܢܦܪ ܘܪܟܐ ܘܟܝܫ، ܝܥܢܝ ܐܢܐ ܐܡܝܪ ܗܘܐ ܠܢ ܕܝܠܗ ܡܢ ܡܕܝܢܬ̈ܐ ܫܘܡܪܝܐ. ܘܗܪ ܗܕܟ ܚܙܝܐ ܝܠܗ ܓܘ ܒܒܠ، ܕܒܒܠܝ̈ܐ، ܝܠܗ ܡܕܝܢܬܐ ܕܒܒܠܝ̈ܐ ܘܢܡܪܘܕ ܘܟܠܚܘ ܕܝܗܘܐ ܡܕܝܢܬ̈ܐ ܕܐܫܘܪ̈ܝܐ. ܘܐܢ ܐܬܚ ܚܙܚ ܐܡܪܐ ܝܠܗ ܩܝܡܐ ܝܠܗ ܡܠܟܐ ܐܫܘܪܝܐ ܝܢ ܐܫܘܪ ܒܢܝܦܠ، 668 ܗܠ 626، ܡܟܘܦܫܐ ܝܠܗ ܠܘܚ̈ܐ ܨܨܝ̈ܐ، ܝܥܢܝ ܐܢܐ ألواح ܐܡܪܚ المزمارية ܡܫܘܪܝܐ ܝܠܗ ܡܨܐ ܡܟܦܫ ܠܗ، ܘܡܨܝܐ ܝܠܗ ܡܟܦܫ ܙܘܕܐ ܡܢ 20,000 ܠܘܚ̈ܐ ܨܨܝ̈ܐ، ܘܟܠܗ ܐܢܐ ܡܟܘܦܫܐ ܝܠܗ ܓܘ ܩܨܪܐ ܕܝܗ. ܘܐܢܐ 20,000 ܠܘܚ̈ܐ ܨܨܝ̈ܐ ܐܡܪܐ ܝܠܗ ܕܝܠܗ ܡܟܘܦܫܐ ܠܗ ܐܫܘܪ ܒܢܝܦܠ، ܝܗܘܐ ܗܘܐ ܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܐܝܬ ܗܘܐ ܓܘ ܬܘܕܝܬܐ ܘܐܝܬ ܗܘܐ ܓܘ ܣܦܪܝܘܬܐ، ܘܐܝܬ ܗܘܐ ܓܘ ܕܪܫܘܬܐ، ܘܐܝܬ ܗܘܐ ܓܘ ܡܚܪܐ، ܝܥܢܝ ܡܨܚ ܕܐܡܪܚ ܝܗܘܐ ܗܘܐ ܓܘ ܓܓܠܐ ܦܪ̈ܝܫܐ ܦܪ̈ܝܫܐ. ܗܪ ܗܕܟ ܐܢܐ ܠܘܚ̈ܐ ܨܨܝ̈ܐ ܚܕ ܩܝܡܐ ܡܢ ܛܪܬܐ ܕܝܗ ܐܡܪܝ ܗܘܘ ܠܗ حارس الألواح ܕܒܝܬ ܐܪ̈ܟܐ، ܝܥܢܝ ܗܘܐ ܗܘܐ ܚܕ ܝܬܝܒܐ ܬܡܐ ܩܕ ܠܐ ܐܬܝ ܓܢܒܝ ܠܗ ܝܢ ܕܠܐ ܡܚܪܒܝ ܠܗ. ܘܐܢܐ ܡܬܝ ܗܘܘ ܠܗ ܓܘ ܚܕܟܡܐ صندوقܐ ܩܝܣܝܐ، ܘܡܬܝ ܗܘܘ ܟܣܠܗ ܚܕ، ܡܐܟ ܕܐܡܪܚ، ܚܕܐ بطاقة ܙܥܘܪܬܐ ܘܟܠ ܕܐ ܟܬܝܒܐ ܝܠܗ ܫܡܐ ܕܝܗ، ܝܥܢܝ ܡܘܕܝ ܝܠܗ عنوان، ܡܘܕܝ ܝܠܗ عنوان ܕܐܝܐ لوحة. ܗܪ ܡܐܟ ܕܐܕܝܘܡ ܝܘܡܐ ܕܐܝܬܠܢ مخطوطات، ܟܕ ܟܠ مخطوطة ܐܝܬܠܗ ܫܡܐ، ܝܥܢܝ ܚܕܐ لوحة ܗܘܝܐ ܡܘܬܒܬܐ ܩܕ ܝܕܥܝ ܡܘܕܝ ܝܠܗ عنوان ܕܝܗ. ܐܢ ܐܬܚ ܚܙܚ ܐܢܐ ܨܚܚ̈ܐ ܨܨܝ̈ܐ، ܝܥܢܝ النصوص المزمارية، ܐܡܪܐ ܝܠܗ ܦܝܫ ܠܗ ܡܘܫܟܚܐ ܓܘ ܪܓܘܠܐ ܕܒܝܬ ܢܗܪܝܢ ܙܘܕܐ ܡܢ 1 ܡܠܝܘܢ ܨܚܚܐ ܨܨܝܐ. ܐܢܐ ܒܣ ܐܢ ܕܝܠܗ ܓܠܝ ܠܗ ܒܪܢܫܐ، 1 ܡܠܝܘܢ ܨܚܚܐ ܨܨܝܐ. ܘܐܢܐ ܐܡܝܪܢ ܝܗܘܐ ܗܘܐ ܓܘ ܓܓܠܐ ܦܪ̈ܝܫܐ ܦܪ̈ܝܫܐ، ܝܢܐ ܗܘܐ اقتصاد، ܝܢܐ ܗܘܐ ܬܘܕܝܬܐ، ܝܢܐ ܗܘܐ أدب، ܝܢܐ ܗܘܐ قوانين، ܘܐܚܢܢ ܝܕܥܚ ܐܬܪܢ ܝܠܗ ܡܢ ܐܬܪ̈ܘܬܐ ܡܫܡܗ̈ܐ ܒܩܢܘܢ̈ܐ، ܝܢܐ ܗܘܐ إدارة، ܝܢܐ ܗܘܐ ܕܪܫܘܬܐ، ܝܥܢܝ رياضة، ܝܥܢܝ ܐܬܠܝܛܘܬܐ، ܝܢܐ ܗܘܐ ܓܘ علم ܐܡܪܚ علم الفلك، كواكب، ܗܪ ܗܕܟ ܐܝܬ ܗܘܐ ܚܕܟܡܐ نصوص الحظ والسحر، ܘܚܕܟܡܐ من الأمثال، ܘܐܝܬܠܢ ܡܢ ܕܐܢܝ ܕܝܠܗ ܐܢܢܩܝ̈ܐ ܘܕܝܠܗ مشهورين ܪܒܐ ܓܘ ܬܫܥܝܬܐ ܕܝܢ ܝܠܗ ܐܚܝܩܪ ܚܟܝܡܐ ܘܨܚܚ̈ܐ ܦܪ̈ܝܫܐ ܦܪ̈ܝܫܐ. ܡܢ ܕܐܢܝ ܨܚܚ̈ܐ ܕܝܠܗ ܦܝܫܐ ܓܠܝܐ، ܐܝܬ ܗܘܐ ܠܢ ܩܐ ܛܘܦܣܐ ܗܘܡܣܐ ܗܡܙܡܝ ܥܠ ܒܪܢܫܐ ܘܫܘܡܗ̈ܐ ܠܥܝܕܝ̈ܐ. ܡܫܡܗܐ ܕܗܘܡܣܐ، ܝܥܢܝ ܡܢ ܕܐܢܝ ملاحم ܕܝܠܗ ܐܢܢܩܝܐ ܓܘ ܬܫܥܝܬܢ، ܝܠܗ ܗܘܡܣܐ ܕܓܠܓܡܫ. ܦܚܠܬܐ ܕܓܠܓܡܫ، ܦܝܫܐ ܝܠܗ ܫܛܝܪܐ ܥܠ ܟܡܐ، ܦܝܫܐ ܝܠܗ ܟܬܝܒܐ ܥܠ 12 ܠܘܚ̈ܐ ܒܚܕ أسلوب أدبي عجيب. ܘܐܘܐ ܡܨܘܬ ܥܠ ܓܠܓܡܫ، ܡܠܟܐ ܕܘܪܟܐ ܘܚܒܪܗ ܐܢܟܝܕܘ. ܘܩܕ ܐܢܐ ܓܠܓܡܫ ܐܢܟܝܕܘ ܐܢ ܩܪܚ ܓܘ ܕܐܝܐ ملحمة ܕܓܠܓܡܫ ܩܕܡܝܐ ܝܗܘܐ، ܠܐ ܝܗܘܐ ܚܒܪ̈ܢܐ، ܚܕ ܣܢܐ ܗܘܐ ܐܚܪܢܐ، ܘܚܪܬܐ ܩܪܘܪܐ ܝܠܗ ܩܕ ܦܠܫܝ ܡܢ ܚܕܕܐ، ܘܚܪܬܐ ܦܠܫܐ ܝܠܗ، ܐܡܪܐ ܝܠܗ ܐܝ ܦܠܫܬܐ ܕܝܗ ܓܘ ܕܗܘ ܚܠܢܐ ܕܐܡܪܬ، ܠܐ ܝܗܘܐ ܒܪܢܫܐ ܦܠܫܐ ܝܗܘܐ، ܕܐܡܪܬ ܬܘܪܐ ܦܠܫܐ، ܘܚܪܬܐ ܒܬܪ ܕܝܠܗ ܦܠܫܐ، ܦܝܫܐ ܝܠܗ ܚܒܪ̈ܢܐ، ܚܪܬܐ ܒܣܒܒ ܚܕ ܡܪܥܐ، ܐܢܟܝܕܘ ܝܠܗ ܡܪܥܐ ܘܡܝܬܐ ܝܠܗ، ܘܓܠܓܡܫ ܝܠܗ ܪܒܐ ܪܒܐ ܣܩܕܐ، ܘܒܟܝܐ ܝܠܗ ܠܚܒܪܐ ܕܝܗ، ܐܠܐ ܠܐ ܝܠܗ ܡܛܝܐ ܠܕܦܥܝܕܐ، ܠܐ ܝܠܗ ܡܛܝܐ ܠܚܕ ܝܘܬܪܢܐ، ܘܗܘ ܒܬܪ ܕܐܗܐ ܓܫܩܐ ܝܠܗ ܚܕ ܦܘܣܩܢܐ ܒܥܐ ܡܛܐ ܠܡܩܘܝܢܘܬܐ، ܝܢ ܡܛܐ ܠخلود، ܘܙܠܐ ܝܠܗ ܛܥܝܐ ܝܠܗ ܩܕ ܐܝܬ ܚܕ ܥܙܒܐ ܝܢ ܐܟܠ ܠܗ، ܠܐ ܡܝܬ ܐܠܐ ܫܘܠܡܐ ܠܐ ܝܠܗ ܡܢܬܘܝܐ ܐܘܐ ܓܠܓܡܫ. ܘܗܪ ܗܕܟ ܐܢ ܐܬܚ ܚܙܚ ܡܢ ܩܢܘܢ̈ܐ ܐܢܢܩܝ̈ܐ ܕܐܝܬ ܗܘܐ ܠܢ ܠܐܟܐ، ܝܗܘܐ ܩܢܘܢܐ ܕܡܦܘܠܛ ܠܗ ܐܡܝܪܐ ܕܠܟܫ ܐܘܐ ܐܘܪܟܓܝܢܐ، ܝܗܘܐ ܠܣܬܐ ܩܕܡܝܬܐ ܕܬܘܪܨܐ ܟܢܘܫܝܝܐ. ܝܥܢܝ ܐܢ ܐܬܚ ܚܙܚ اللائحة الأولى للإصلاحات الاجتماعية، ܐܢܝ ܝܠܗ ܡܦܘܠܛ ܠܗ ܐܘܐ ܐܡܝܪܐ ܕܠܟܫ ܕܝܗܘܐ ܫܡܗ ܐܘܪܟܓܝܢܐ، ܐܝܡܐ ܒܚܕܘܕܐ ܕܫܢܬܐ 2400 إقدام ܡܘܠܕܐ. ܝܥܢܝ ܡܬܘܝܐ ܝܠܗ ܡܣܬܡܪܚ ܚܕ حد ܠܐܝܐ عداوة، ܝܢ ܗܘ ܕܝܠܗ ܚܝܠܢܐ ܩܐܡ، ظالم، ܠܐ ܗܘ ܕܝܠܗ ܡܚܝܠܐ ܝܢ زبون، ܗܪ ܗܕܟ ܡܘܒܨܪ ܠܗ ܡܕܥܝܬܐ ܘܡܘܕܝܪܐ ܝܠܗ ܪܒܐ ܡܢ ܙܕܩ̈ܐ ܩܐ ܡܪ̈ܘܬܝܗܝ، ܘܗܘܝܐ ܝܠܗ، ܫܒܝܩܐ ܝܠܗ ܩܕ ܗܘܐ حريات، ܫܒܝܩܐ ܝܠܗ ܩܕ ܗܘܐ حريات ܓܘ ܕܐܘܐ ܐܬܪܐ. ܕܐܬܚ ܚܙܚ ܡܘܕܝ ܝܗܘܐ ܐܢ ܩܢܘܢ̈ܐ ܩܕܡܝ̈ܐ ܕܡܘܫܟܚܝ ܠܗ ܫܟܝܢ̈ܐ ܒܝܬ ܢܗܪܝܢ ܡܬܚܐ ܕܡܥܩܒܢܘܬܐ ܥܬܝܩܝܐ. ܝܥܢܝ ܐܢ ܐܬܚ ܚܙܚ ܒܣܒܒ ܐܢܐ ܐܡܪܚ بحوث الأثرية، ܝܢ تنقيبات الأثرية ܕܝܠܗ ܥܒܝܕܐ ܠܗ، ܡܨܝܐ ܝܠܗ ܒܪܢܫܐ ܪܓܘܠܐ ܕܒܝܬ ܢܗܪܝܢ ܡܫܟܚ على الأقل ܐܪܒܥܐ ܡܢ ܐܢܢܩܝ̈ܐ ܕܩܢܘܢ̈ܐ ܕܐܟܐ ܕܝܠܗ ܦܝܫܐ ܕܟܝܪܐ ܓܘ ܟܬܒܐ. ܩܢܘܢܐ ܩܕܡܝܐ ܝܠܗ ܩܢܘܢܐ ܕܐܘܪܢܡܘ. ܩܢܘܢܐ ܕܐܘܪܢܡܘ ܕܡܘܕܝ ܝܠܗ مهم؟ ܐܡܪܐ ܝܠܗ ܝܠܗ ܗܘ ܩܢܘܢܐ ܒܘܫ ܥܬܝܩܐ ܕܦܝܫ ܠܗ ܡܘܫܟܚܐ ܗܠ ܐܕܝܘܡ ܝܘܡܐ. ܝܥܢܝ ܐܕܝܘܡ ܝܘܡܐ ܗܘ ܩܢܘܢܐ ܒܘܫ ܥܬܝܩܐ ܕܝܠܗ ܒܘܫ ܡܘܫܟܚܐ ܗܠ ܐܕܝܘܡ ܝܘܡܐ ܝܠܗ ܩܢܘܢܐ ܕܐܘܪܢܡܘ. ܡܘܕܝ ܠܫܢܐ ܝܗܘܐ ܦܝܫܐ ܟܬܝܒܐ؟ ܦܝܫܐ ܝܗܘܐ ܟܬܝܒܐ ܒܠܫܢܐ ܫܘܡܪܝܐ. ܬܪܨ ܗܘܐ ܐܡܪܐ ܝܠܗ ܡܢ، ܐܡܪܚ المقدمة ܥܘܬܕܐ، ܘܟܡܐ مواد قانونية ܐܝܬ ܗܘܐ ܠܗ، ܐܝܬ ܗܘܐ ܠܗ 31 مواد قانونية، ܘܐܝܬ ܗܘܐ ܠܗ، ܐܡܪܚ، ܚܘܬܡܐ، ܝܥܢܝ نهاية ܕܝܗ ܝܠܗ ܦܝܫܐ ܟܬܝܒܐ. ܘܐܘܐ ܐܘܪܢܡܘ ܝܗܘܐ، ܐܡܪܝ ܗܘܐ ܠܗ محارب الآلهة ܢܡܘ، ܘܐܘܐ ܐܘܪܢܡܘ ܝܠܗ ܚܟܝܡܐ ܩܘܪܒܐ ܕ17 ܫܢ̈ܐ. ܚܕܟܡܐ ܡܢ ܡܠܘܐ̈ܐ، ܐܡܪܐ ܝܠܗ ܚܕܟܡܐ ܡܢ ܕܐܢܐ ܡܠܘܐ̈ܐ ܩܢܘܢܝ̈ܐ ܕܩܢܘܢܐ ܕܐܘܪܢܡܘ ܠܐ ܝܢܐ ܡܨܝܢܬܐ ܩܪܝܬܝܗܝ. ܕܡܘܕܝ ܠܐ ܝܢܐ ܡܨܝܢܬܐ ܩܪܝܬܝܗܝ؟ ܣܒܒ ܝܠܗ ܚܪܝܒܐ. ܠܐ ܐܡܝܪܢ ܝܗܘܐ ܟܬܝܒܐ ܥܠ ܠܘܚ̈ܐ ܛܝܢܝ̈ܐ، ܝܠܗ ܚܪܝܒܐ بسبب ظروف الجوية، ܝܢ ܡܫܢܝܬܐ ܡܢ ܕܘܟܬܐ ܠܐܚܪܬܐ. ܗܠ ܐܕܝܘܡ ܐܢ ܐܬܚ ܕܪܚ ܚܙܚ ܐܦ مخطوطات ܥܬܝܩ̈ܐ، ܩܐ ܛܘܦܣܐ ܚܙܚ ܪܒܐ مخطوطات ܠܐ ܝܠܗ واضح بسبب ܩܪܬܐ ܘܚܡܐ ܝܢ ܨܠܝܐ ܝܠܗ ܡܝܐ، ܠܐ ܚܙܚ ܪܒܐ ܡܢܗ ܒܠܟܐ ܝܠܗ ܚܪܝܒܐ، ܪܒܐ ܡܢܗ ܠܐ ܡܨܚ ܩܪܚ، ܪܒܐ ܡܢ ܕܐܢܐ ܡܠܘܐ̈ܐ ܠܐ ܝܠܗ واضح. ܘܩܢܘܢܐ ܕܐܘܪܢܡܘ ܫܩܝܠ ܠܗ ܕܘܓܡܐ ܕܚܘܠܦܐ ܓܘ ܬܚܡܢܬܐ ܕܬܢܒܐ. ܝܥܢܝ ܡܘܕܝ ܝܠܗ ܥܒܝܕܐ؟ ܐܡܪܚ ܫܩܝܠܐ ܝܠܗ بمبدأ التعويض. ܐܢܬ ܐܝܓܗ ܕܥܒܕܬ ܚܕ ܡܢܕܝ، تعويض، ܩܐ ܛܘܦܣܐ ܝܗܒ ܠܢ ܐܟܐ ܟܕ ܡܠܘܐܐ ܕ15 ܡܢ ܕܐܢܐ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܢ ܚܝܠܐ ܓܒܪܐ ܐܩܠܐ ܕܓܒܪܐ ܐܚܪܢܐ ܘܠܐ ܕܦܪܥ 10 ܫܩܠ̈ܐ ܡܢ ܣܐܡܐ. ܝܥܢܝ ܐܢ ܓܒܪܐ ܕܝܒܫ ܗܘܐ ܠܐܩܠܐ ܕܚܕ ܓܒܪܐ ܐܚܪܢܐ ܓܪܓ ܝܗܒܠ ܗܘܐ 10 ܡܢ ܕܐܢܝ قطع ܕܣܐܡܐ ܕܝܗ ܒܗܝ ܥܕܢܐ. ܗܪ ܗܕܟ ܐܝܢܐ ܚܙܚ ܐܝܬܠܢ ܩܢܘܢܐ ܬܪܝ ܝܠܗ ܩܢܘܢܐ ܕܠܒܐ ܕܥܫܬܪ ܝܗܘܐ، ܝܠܗ ܐܘܐ ܠܒܐ ܕܥܫܬܪ ܝܗܘܐ ܡܠܟܐ ܚܡܝܫܝܐ ܡܢ ܡܠܟ̈ܐ ܕܫܫܠܬܐ ܕܐܝܣܢ. ܘܐܘܐ ܐܦ ܗܘ ܕܐܟܝ ܗܘܐ ܟܬܝܒܐ ܠܗ ܐܘܐ ܩܢܘܢܐ ܕܝܗ، ܐܦ ܗܘ ܟܬܝܒܐ ܗܘܐ ܠܗ ܒܠܫܢܐ ܫܘܡܪܝܐ. ܘܒܐܡܪܐ ܝܠܗ ܚܫܒܝ ܩܕ ܐܘܐ ܩܢܘܢܐ ܕܠܒܐ ܕܥܫܬܪ ܚܒܫ ܗܘܐ ܥܠ 100 ܡܠܘܐ̈ܐ. ܐܠܐ ܡܠܘܐ̈ܐ ܕܝܠܗ ܡܛܝܐ ܠܐܝܕܬ̈ܐ ܕباحثين ܝܢ ܠܝܕܘܥܐ ܟܡܐ ܗܘܐ، ܝܗܘܐ 37 ܡܠܘܐ̈ܐ. ܐܝܢܐ ܐܬܚ ܦܘܚܡܢ ܒܝܠ ܕܐܘܐ ܩܢܘܢܐ ܕܠܒܐ ܕܥܫܬܪ ܘܩܢܘܢܐ ܕܐܘܪܢܡܘ ܚܙܚ ܪܒܐ ܐܝܬ ܕܡܝܘܬܐ، ܪܒܐ ܐܝܬ تشابه ܓܘ ܩܢܘܢ̈ܐ ܕܝܗ. ܐܦ ܗܘ، ܝܥܢܝ ܐܘܐ مبدأ التعويض ܝܗܘܐ ܐܘ مبدأ الرئيسي ܓܘ ܕܐܢܐ 100 ܩܢܘܢ̈ܐ ܕܝܗ، ܝܢ ܐܢܐ 37 ܡܠܘܐ̈ܐ، مواد ܒܪܢܫܐ ܕܝܠܗ ܓܠܝܐ ܠܗ. ܗܪ ܗܕܟ ܐܝܬܠܢ ܩܢܘܢܐ ܬܠܬܐ. ܩܢܘܢܐ ܬܠܬܐ ܝܠܗ ܩܢܘܢܐ ܕܐܫܢܘܢܐ. ܐܘܐ ܐܟܐ ܠܐ ܝܠܗ ܕܟܝܪܐ ܐܝܡܐ ܗܘܐ، ܐܘܐ ܝܗܘܐ ܫܢܬܐ ܕ1800 ܩܕܡ ܡܘܠܕܐ. ܝܗܘܐ ܫܢܬܐ ܕ1800 ܩܕܡ ܡܘܠܕܐ. ܘܐܝܐ ܡܠܟܘܬܐ ܕܐܫܢܘܢܐ ܐܝܟܐ ܝܗܘܐ؟ ܓܘ ܕܐܝܐ منطقة ܕܝܠܐ. ܘܒܐܡܪܐ ܝܠܗ ܚܙܝܐ ܝܠܗ ܚܕܟܡܐ نصوص المدرسية ܓܘ ܬܠܐ ܕܚܪܡܠ ܐܟܐ ܓܘ ܒܓܕܕ، ܓܘ ܒܓܕܕ، ܐܝܐ منطقة ܕܐܡܪܚ بغداد جديدة. ܐܝܢܐ ܚܙܚ ܕܝܠܐ ܝܠܗ ܚܕܐ ܡܢ محافظات العراق ܕ18، ܝܠܗ ܐܡܪܚ مركز مدينة بعقوبة. ܘܐܟܐ ܢܦܠܐ ܡܕܢܚܐ ܕܒܓܕܕ ܘܚܝܐ ܓܘܗ ܕܝܗ ܓܘ ܕܐܝܐ ܡܕܝܢܬܐ ܕܝܠܐ ܕܝܠܗ ܦܝܫܐ ܡܘܫܟܚܐ ܐܘ ܐܗܐ ܩܢܘܢܐ ܕܐܫܢܘܢܐ ܩܘܪܒܐ ܕ1 ܡܠܝܘܢ ܘܦܠܓܐ ܐܢܫ̈ܐ. ܘܐܢ ܐܬܚ ܚܙܚ ܐܘܐ ܩܢܘܢܐ ܕܐܫܢܘܢܐ ܒܡܘܕܝ ܝܗܘܐ ܟܬܝܒܐ؟ ܒܐܡܪܐ ܝܠܗ مقدمة ܕܝܗ ܝܗܘܐ ܟܬܝܒܬܐ ܒܠܫܢܐ ܫܘܡܪܝܐ. ܝܥܢܝ ܐܢ ܐܬܚ ܦܬܚܬ ܐܘܐ ܩܢܘܢܐ ܕܐܫܢܘܢܐ ܚܙܚ ܠܗ ܝܗܘܐ ܒܠܫܢܐ ܫܘܡܪܝܐ بداية ܕܝܗ. ܐܠܐ ܐܝܬ ܗܘܐ ܠܗ 60 ܡܠܘܐ̈ܐ ܩܢܘܢܝ̈ܐ ܐܢܝ ܦܝܫܐ ܗܘܐ ܟܬܝܒܐ ܒܠܫܢܐ ܐܟܕܝܐ. ܘܐܘܐ ܒܐܡܪܐ ܝܠܗ ܐܘܐ ܩܢܘܢܐ ܕܐܫܢܘܢܐ ܐܝܬ ܗܘܐ ܠܗ ܚܕ تأثير ܪܒܐ ܓܘܪܐ على الحضارة السومرية. ܝܥܢܝ الحضارة السومرية ܝܗܘܐ متأثرة ܒܕܝܗ. ܘܒܐܡܪܐ ܝܠܗ ܘܚܘܕܬ ܠܗ ܐܢܐ ܕܝܢܝܬ̈ܐ ܕܩܢܘܢܐ ܥܠ ܢܛܪܬܐ ܕܙܕܩ̈ܐ ܕܐܚܪ̈ܢܐ. ܝܥܢܝ ܥܒܝܕܐ ܝܠܗ تحديث ܓܘ ܕܐܢܐ أحكام القوانين، ܩܕ ܢܛܪܝ ܗܘܐ، ܚܕ ܢܛܪ ܗܘܐ ܙܕܩ̈ܐ ܕܐܚܪ̈ܢܐ. ܗܪ ܗܕܟ ܐܝܬܠܢ ܩܢܘܢܐ ܕܐܪܒܥܐ ܝܠܗ ܩܢܘܢܐ ܕܚܡܘܪܒܝ ܕܝܗܘܐ 1792 ܗܠ 1750 ܩܕܡ ܡܘܠܕܐ. ܒܐܡܪܐ ܝܠܗ ܐܘܐ ܝܗܘܐ ܗܘ ܩܢܘܢܐ ܟܡܝܠܐ، ܝܥܢܝ ناضج، ܦܝܫ ܠܗ ܡܘܫܟܚܐ، ܝܥܢܝ ܒܘܫ ܟܡܠܐ ܡܢ ܕܐܢܐ. ܘܐܟܝ ܦܝܫܐ ܫܛܝܪܐ؟ ܦܝܫܐ ܫܛܝܪܐ ܥܠ ܚܕܐ مسلة ܡܢ ܟܐܦܐ ܕܝܘܪܝܐ ܕܟܘܡܐ، ܝܥܢܝ ܐܝܬ ܗܘܐ ܐܘܐ ܟܐܦܐ ܕܝܘܪܝܐ ܕܟܘܡܐ ܦܝܫܐ ܝܠܗ ܫܛܝܪܐ، ܘܐܘܐ ܝܠܗ ܐܣܟܝܡܐ ܕܐܝܐ مسلة ܕܚܡܘܪܒܝ ܝܢ ܡܫܠܬܐ ܕܚܡܘܪܒܝ. ܘܐܘܐ ܦܝܫ ܠܗ ܡܘܫܟܚܐ ܐܢܐ ܡܘܕܝ ܥܒܝܕܐ ܐܬܝܐ ܗܘܐ ܐܢܐ ܥܝܠܡܝ̈ܐ ܐܝܓܗ ܕܗܘܐ ܐܬܝܐ ܠܐܟܐ ܡܫܘܠܛܢܐ العراق ܝܠ ܒܝܬ ܢܗܪܝܢ، ܓܢܝܒܐ ܗܘܐ ܠܗ ܐܝܐ مسلة ܕܚܡܘܪܒܝ ܘܠܘܒܠܐ ܗܘܐ ܠܗ ܠܐܪܫܟܝܬܐ ܕܝܗܝ ܓܘ ܦܢܝܬܐ ܕܐܚܘܙ. ܒܫܢܬܐ ܕ1901 ܦܝܫܬܐ ܝܠܗ ܡܘܫܟܚܬܐ ܐܝܐ ܓܘ ܡܕܝܢܬܐ ܕܣܘܣܐ، ܕܝܗܘܐ ܡܢ ܡܕܝܢܬ̈ܐ ܕܐܢܐ ܥܝܠܡܝ̈ܐ ܓܘ منطقة الأحواز، ܘܚܪܬܐ ܡܫܘܢܝܐ ܝܠܗ ܠܐܬܪܝܗܝ، ܡܢ ܐܝܟ ܕܐܡܪܬ ܐܬܝܐ ܠܒܒܠ ܐܟܐ ܘܥܒܝܕܐ سبي ܘܠܘܒܠܐ ܗܘܐ ܠܗ. ܐܝܢܐ ܚܙܚ ܐܘܐ ارتفاع ܕܐܝܐ مسلة ܕܚܡܘܪܒܝ ܝܠܗ 2 ܡܬܪ̈ܐ ܘܪܘܒܥܐ ܝܢ 225 سنتيمتر، ܘقطر ܕܝܗ ܝܠܗ 60 سنتيمتر. ܘܥܠܠ ܡܢܗ ܕܝܗ ܝܠܗ ܡܘܕܝ؟ ܥܠܠ ܡܢܗ ܕܝܗ ܝܠܗ ܐܘܐ ܫܟܠܐ ܕܐܠܗܐ ܕܫܡܫܐ. ܐܡܝܪ ܗܘܐ ܠܢ ܐܠܗܐ ܕܫܡܫܐ ܕܫܩܝܠ ܗܘܐ ܠܢ ܓܘ ܕܪܫܐ ܕܥܒܝܪܗ، ܕܐܡܝܪܢ ܝܗܘܐ ܐܠܗܐ ܐܘܬܘ. ܐܠܗܐ ܐܘܬܘ ܕܝܗܘܐ ܐܠܗܐ ܕܫܡܫܐ ܕܐܡܝܪܢ ܝܠܗ ܪܡܐ ܐܟܐ ܡܢ ܕܐܝܐ ܐܡܪܚ مسلة ܕܚܡܘܪܒܝ. ܐܢ ܐܬܚ ܚܙܚ ܐܝܐ مسلة ܕܚܡܘܪܒܝ ܫܪܐ ܠܗ ܥܠ ܡܠܘܐ̈ܐ ܩܢܘܢܝ̈ܐ ܝܠܗ. ܟܡܐ ܡܠܘܐ̈ܐ ܩܢܘܢܝ̈ܐ ܐܝܬ ܗܘܐ ܠܗ؟ ܝܠܗ 282 ܡܠܘܐ̈ܐ. ܝܥܢܝ ܐܝܐ، ܐܢܐ ܐܘܐ ܩܢܘܢܐ ܕܚܡܘܪܒܝ ܐܝܬ ܗܘܐ ܠܗ 282 ܡܠܘܐ̈ܐ، ܝܗܘܐ ܓܘ ܟܠܗ ܨܒܘܬ̈ܐ ܐܝܢܐ ܗܘܐ الاجتماعية، ܝܥܢܝ قضايا اجتماعية والاقتصادية والعسكرية مختلفة. ܐܢ ܐܬܚ ܚܙܚ ܕܐܟܝ ܡܨܚ ܡܐܕܫܢܚ، ܕܐܟܝ ܡܨܚ ܕܥܒܕܚ تصنيف ܐܢܐ ܩܢܘܢܐ ܕܚܡܘܪܒܝ. الباب الأول ܝܠܗ ܐܡܪܚ ܕܝܢܝ̈ܬܐ، الأحكام، ܡܢ ܡܠܘܐܐ ܕ1 ܗܠ ܡܠܘܐܐ ܕ5. ܬܪܥܐ ܬܪܝܢܐ ܡܨܘܬ ܒܣ ܡܠܐ، ܝܥܢܝ أموال ܘܡܢܕܝܢ̈ܐ، ܡܢ ܡܠܘܐܐ ܕ6 ܗܠ ܡܠܘܐܐ ܕ126. ܡܠܘܐܐ ܕ3، ܝܥܢܝ ܬܪܥܐ ܬܠܝܬܝܐ ܡܨܘܬ ܒܣ أحوال الشخصية، ܡܢ ܡܠܘܐܐ ܕ127 ܗܠ 214. ܬܪܥܐ ܪܒܝܥܝܐ ܡܨܘܬ ܒܣ الأجور. ܐܘܐ ܐܟܐ ܚܙܝܐ ܝܘܚ ܓܘ ܬܪܥܐ ܪܒܝܥܝܐ ܘܬܪܥܐ ܚܡܝܫܝܐ ܝܠܗ ܟܬܒܐ نفس الرقم، ܐܝ ܠܐ ܒܪܝܐ. ܩܕ ܬܪܥܐ ܪܒܝܥܝܐ ܝܠܗ ܡܢ 215، ܝܥܢܝ ܫܘܦ 277 ܝܠܗ 215 ܗܠ 276. ܘܬܪܥܐ ܚܡܝܫܝܐ ܡܢ ܕܐܢܐ ܡܨܘܬ ܗܘܐ ܒܣ ܐܡܪܚ عودة العبيد، ܡܢ ܡܠܘܐܐ 277 ܗܠ 282. ܚܙܝܐ ܝܬܘܢ ܩܕ ܐܘܐ ܝܠܗ ܡܦܘܠܝܐ ܘܟܠ ܬܪܥܐ ܡܨܘܬ ܒܣ ܚܕܟܡܐ ܡܢܕܝܢ̈ܐ. ܐܢ ܐܬܚ ܚܙܚ، ܐܡܪܐ ܝܠܗ ܐܢܐ ܩܢܘܢ̈ܐ ܕܚܡܘܪܒܝ ܦܝܫܠܗ ܬܘܡܡܐ ܩܢܘܢ̈ܐ، مقصدي ܩܢܘܢ̈ܐ ܕܚܡܘܪܒܝ ܒܚܝܠܬܐ. ܡܘܕܝ ܝܠܗ، ܝܥܢܝ بقوة، ܡܫܘܪܝܐ مطبق ܠܗ، ܣܒܒ ܙܝܕܬܐ ܕܡܢܝܢܐ ܕܫܟܝܢ̈ܐ، ܝܥܢܝ ܡܢܝܢܐ ܕܫܟܝܢ̈ܐ ܙܝܕܐ ܝܠܗ. ܐܚܢܝ ܝܕܥܚ ܩܕ ܐܢܫ̈ܐ ܟܡܐ ܕܙܝܕܝ مشاكل ܒܬ ܙܝܕܝ. ܘܡܘܕܝ ܝܠܗ ܩܝܡܐ ܥܒܕܐ، ܟܠ ܚܕ ܩܝܡܐ ܝܠܗ ܥܒܕܐ ܛܠܡܐ ܠܚܒܪܐ ܕܝܗ، ܛܠܡܐ ܠܚܒܪܐ ܕܝܗ، ܩܝܡܐ ܝܠܗ ܗܘܝܐ مشاكل، ܩܝܡܐ ܝܠܗ ܗܘܝܐ ܦܠܫ̈ܐ، ܦܡܓܘܪܒܐ ܝܠܗ ܩܕ ܡܦܠܚܝ ܐܘܐ ܩܢܘܢܐ ܒܚܝܠܐ. ܘܗܪ ܗܕܟ ܘܐܝܬ ܗܘܐ ܠܗ ܘܓܠܐ ܠܗ ܓܘ ܩܢܘܢܐ ܒܪܩܘܒܠ ܡܚܝܠܗ ܪܒܐ ܚܘܠܦܢ، ܝܥܢܝ ܐܝܬܠܢ ܚܕ ܩܢܘܢܐ ܕܐܫܬܐ ܡܘ ܐܡܪ. ܡܢ ܕܐܢܐ، ܝܥܢܝ ܦܚܠܬܐ، ܡܠܘܐܐ ܕܐܫܬܐ ܡܘ ܐܡܪ ܡܢ ܕܐܢܐ ܩܢܘܢܐ ܕܚܡܘܪܒܝ. ܐܡܪܐ ܝܠܗ ܚܕ ܓܒܪܐ ܓܢܝܒ ܠܗ ܚܕܐ ܣܢܝܩܘܬܐ، ܝܥܢܝ ܩܐ ܛܘܦܣܐ ܚܕ ܓܒܪܐ ܐܙܝܠ ܠܗ ܥܒܝܪ ܠܗ ܓܘ ܒܝܬ ܣܓܕܬܐ، ܝܢ ܥܒܝܪ ܠܗ ܓܘ ܩܨܪܐ ܕܡܠܟܐ، ܓܢܝܒ ܠܗ ܚܕ ܡܢܕܝ ܡܢ ܬܡܐ. ܐܘܐ ܓܒܪܐ ܦܝܫ ܗܘܐ ܕܝܢܐ ܒܡܘܬܐ. ܝܥܢܝ ܐܘܐ ܓܒܪܐ ܦܝܫ ܕܝܢܐ ܒܡܘܬܐ. ܘܐܦ ܗܘ ܕܚܙܝ ܗܘܐ ܠܗ ܕܒܝܩ ܠܗ ܗܘ ܡܢܕܝ ܒܐܝܕܗ. ܩܐ ܛܘܦܣܐ، ܥܒܝܪ ܠܗ ܚܕ ܐܡܪܚ ܓܘ ܩܨܪܐ ܕܡܠܟܐ، ܓܢܝܒ ܠܗ ܚܕ ܡܢܕܝ. ܕܐܬܐ ܡܪܦܐ ܠܗ ܚܕܐ ܕܘܟܬܐ. ܐܢ ܐܬܐ ܗܘܐ ܠܗ ܚܕ ܓܒܪܐ ܐܚܪܢܐ ܫܩܝܠ ܗܘܐ ܠܗ ܗܘ ܡܢܕܝ، ܬܪܘܬܢܐ ܦܝܫܝ ܗܘܘ ܕܝܢܐ ܒܡܘܬܐ. ܝܥܢܝ ܐܟܐ ܡܘܕܝ ܝܠܗ ܡܠܦ ܠܢ؟ ܩܕ ܐܢܬ ܐܢ ܚܕ ܡܢܕܝ ܠܐ ܝܠܗ ܕܝܘܟ، ܠܐ ܒܪܝܬ ܐܙܠܬ ܫܩܠܝܬ ܠܗ. ܠܐ ܒܪܝܬ ܐܙܠܬ ܫܩܠܝܬ ܠܗ. ܣܒܒ ܠܐ ܝܕܥܬ ܒܠܟܐ ܗܘ ܡܢܕܝ ܝܠܗ ܓܢܝܒܐ، ܐܝ ܥܕܢܐ ܕܥܒܕܬ ܩܛܪܐ ܩܐ ܓܢܘܟ. ܐܕܝܘܡ ܗܠ ܐܕܝܘܡ ܡܐ ܟܠܗ ܐܬܪ̈ܘܬܐ ܬܒܝܠ ܗܠ ܕܝܐ ܚܩܪܝ ܒܕܐܘܐ ܩܢܘܢܐ ܕܚܡܘܪܒܝ، ܘܗܪ ܗܕܟ ܪܒܐ ܡܢ ܐܬܪ̈ܘܬܐ ܝܠܗ ܡܝܘܬܪܢܐ ܡܢ ܕܐܘܐ ܩܢܘܢܐ ܕܚܡܘܪܒܝ ܘܓܘ ܡܬܒܬܐ ܕܡܨܚ ܐܡܪܚ ܢܡܘܣܐ ܕܐܬܪ̈ܘܬܐ ܕܝܗ، ܝܢ ܡܪܚܫܬܐ ܕܨܒܘܬܐ ܕܐܘܚܕܢܘܬܝܗܝ. ܘܐܘܐ ܐܕܝܘܡ ܐܝܬ ܟܬܒܐ ܒܣ ܕܐܢܐ ܩܢܘܢ̈ܐ ܕܚܡܘܪܒܝ، ܛܠܒܢ ܡܢ ܐܚܘܢܘ̈ܬܝ ܡܕܪܫܢ̈ܐ ܘܗܪ ܗܕܟ ܡܢ ܝܠܘܦ̈ܐ ܩܕ ܡܨܝ ܩܪܝ ܚܕܟܡܐ ܡܠܘܐ̈ܐ ܡܢ ܕܐܢܐ، ܡܨܚ ܫܩܠܚ ܝܘܬܪܢܐ ܡܢܗ، ܝܢ ܡܨܚ ܕܥܒܕܚ ܚܕ ܦܘܚܡܐ ܒܝܠ ܕܐܢܐ ܩܢܘܢ̈ܐ ܕܚܡܘܪܒܝ ܘܩܢܘܢ̈ܐ ܕܐܝܬ ܐܕܝܘܡ ܝܘܡܐ ܓܘ ܚܝܘܬܢ، ܚܙܚ ܡܘܕܝ ܝܠܗ ܐܣܐ ܕܝܗܝ، ܡܘܕܝ ܡܨܚ ܡܝܬܪܢܚ ܡܢ ܕܐܢܐ ܡܢܕܝܢ̈ܐ، ܡܘܕܝ ܡܨܚ ܡܝܬܪܢܚ ܡܢ ܕܐܢܐ ܩܢܘܢ̈ܐ ܩܪܚ ܠܗ.